བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆི། ཨོཾ་མ་ཎི་པདྨེ། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆི། ཨོཾ་མ་ཎི་པདྨེ། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆི། ཨོཾ་མ་ཎི་པདྨེ། ནམ་མཁའ་དང་། ད་ང་དང་དེ་ནེ་ནང་པ་སངས་རྒྱས་པ་ཀུན་ནི་དེ་ནེ་དུས་ཆེན་སྤྱི་དང་ཁྱད་པར་ཅན་མང་པོ་ཞིག་བཞུགས་ཏེ་ཡོད་ཀྱག་པ་ཡིན་ན་ཡང་དེ་ནེ་དེ་ཀུན་ནང་དེ་ནེ་ང་དང་དམིགས་བསལ་ལས་ཁྱད་པར་ཅན་དེ་ནེ་ང་དང་འབུམ་འགྱུར་ཟླ་བ་ཟེར་ཏེ་ཁོ་རང་ད་གཞན་མ་དུས་ཆེན་ཀུན་ཡིན་ན་དེ་ནེ་ཞག་རེ་རེ་མ་ནེ་མེད་ཀྱག། ཡིན་ན་ང་དང་ད་འབུམ་འགྱུར་ཟླ་བ་བོ་དེ་ནེ་ང་དང་ཞག་སྤྱི་དང་ནེ་ཟླ་བ་དང་པོ་བོ་ང་དང་འབུམ་འགྱུར་ཟླ་བ་རྩི་ཟེར་ནོག། ཡིན་ན་ཡང་དེ་ནེ་འོ་ད་དུས་ཆེན་ངོ་མ་བོ་དེ་ནེ་ང་དང་བོད་ཟླ་དང་པོའི་ཚེས་པ་1་ནེ་དེ་ནེ་ཚེས་པ་15་ཚུགས་པ་ང་དང་རྩི་ཟེར་ནོག། དེ་ནེ་དེ་ཟ་ནེ་ང་དང་ད་ནང་པ་ཀུན་ནི་དེ་ནེ་ད་སྤྱིར་བཏང་ནེ་དགེ་བ་མང་པོ་སྒྲུབ་པ་ཀྱག་པ་ཡིན་ན་ཡང་ད་ང་དང་ད་ཕྱག་ཕུལ་མཁན་དེ་ནེ་ང་དང་མང་པོ་ཡོད་དེ་ནོག། དེ་སོང་པ་སང་དེ་ནེ་ངས་དེ་ཀུན་ནི་ཕི་ཡ་ད་ཚིག་ཕན་ན་བསམ་སྟེ་ངས་ཕྱག་ཕུལ་ཅེས་སི་སྐོར་ལ་ངས་མདོར་བསྡུས་ཤིག་དེ་ནེ་ཞུ་ན་བསམ་སྟེ་ངས་དེ་ནེ་ཞུས་ཏེ་ཡིན། དེ་ནེ་ངས་ད་མདོར་བསྡུས་ཤིག་ཞུ་ཅེས་སི་དེ་ནེ་ངས་བརྩོན་འགྲུས་ཅོ་ཡིན། དེ་ནེ་ད་སྤྱིར་བཏང་ང་དང་ངས་ཕྱག་ཕུལ་ཅེས་བོ་དེ་ནེ་ད་ལུས་ཀྱི་ཕྱག་ཕུལ་ཅེས་ཤིག་དང་དེ་ནེ་ང་དང་ངག་གི་ཕྱག་ཕུལ་ཅེས་ཤིག་དང་དེ་ནེ་ཡིད་དི་ཕྱག་ཕུལ་ཅེས་ཟེར་ཏེ་ང་དང་རྣམ་པ་གསུམ་ཡོད་ཀྱག་ཡ་ལེ། ད་ང་དང་ལུས་ཀྱི་ཕྱག་ཕུལ་ཅེས་བོ་དེ་ནེ་ད་དཔེར་ན་ང་དང་བཟང་སྤྱོད་སྨོན་ལམ་ནང་ནེ་བཙུགས་སོང་སྟེ་ཀྱག་ཞུས་ན། དེ་ནེ་བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས། རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཟེར་ཏེ་ང་དང་གསུངས་ཏེ་མེད་ན། ད་དེ་ནི་ཅི་ཞུ་ང་དང་ལུས་ཀྱི་ཕྱག་ཕུལ་བ་དེ་གསུངས་ཏེ་ནོག། དེ་ནེ་ང་དང་ཡིད་ཀྱི་ཕྱག་ཕུལ་བ་དེ་ང་དང་བཟང་སྤྱོད་སྨོན་ལམ་ནང་ནེ་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས། སངས་རྒྱས་སྲས་ཀྱི་དབུས་ན་བཞུགས་པ་དག། དེ་ལྟར་ཆོས་ཀྱི་དབྱིངས་རྣམས་མ་ལུས་པ། ཐམས་ཅད་རྒྱལ་བ་དག་གིས་གང་བར་མོས་ཟེར་ཏེ་གསུངས་ཏེ་མེད་ན། ད་གང་ལྟར་ད་ལུས་ཀྱི་ཕྱག་ཕུལ་བ་ད་ང་དང་དུས་རྒྱུན་དུ་ང་དང་ད་རྐྱང་ཕྱག་དང་དེ་ནེ་ང་དང་སྐུམ་ཕྱག་ཟེར་ཏེ་ང་དང་ཕུལ་ལ་མེད་ན། དེ་ན་བོ་ང་དང་ལུས་ཀྱི་ཕྱག་ཡིན་ནོག། དེ་ནེ་ཡིད་དི་ཕྱག་དེ་ད་ཁོ་ང་དང་ད་ལས་སླ་མོ་ཞིག་ཞུས་ན། དེ་ནེ་ང་དང་ཅིག་ཡི་ས་ཕྱོགས་ཚང་མ། དེ་ནེ་ང་དང་སྐྱབས་གནས་དཀོན་མཆོག་གསུམ་མི་དེ་ནེ་གང་བ་ད། ལྷག་པར་དུ་ང་དང་དེ་ནེ་སངས་རྒྱས་སི་གང་དུ་ཡོད་བསམ་སྟེ་དེ་ནེ་ང་དང་མོས་པ་ཅོ་ཅེས་པོ། ཡིད་དེ་ང་དང་བསམ་ཅེས་པོ། དེ་ནེ་ཡིད་དི་ཕྱག་ཟེར་ཏེ་ཞུས་ཏོ་ཨ་ལེ། དེ་ནེ་དེ་ན་སོང་ད་ངག་གི་ཕྱག་ཟེར་མཁན་པོ་དེ་ནེ་བཟང་སྤྱོད་ནང་ནེ་བཙུགས་སོང་ཐོན་ཀྱག་ཞུས་ན། དེ་དག་བསྔགས་པ་མི་ཟད་རྒྱ་མཚོ་རྣམས། དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས། རྒྱལ་བ་ཀུན་གྱི་ཡོན་ཏན་རབ་བརྗོད་ཅིང་། བདེ་བར་གཤེགས་པ་ཐམས་ཅད་བདག་གིས་བསྟོད་ཟེར་ཏེ་དེ་ནེ་ང་དང་གསུངས་ཏེ་མེད་ན། འོ་ད་མདོར་ན་ངག་གི་ཕྱག་ཕུལ་ཅེས་པོ་བཙུགས་ཤིང་ནོག་ཡིན་ནོག། དེ་ནེ་ང་དང་སངས་རྒྱས་སི་དེ་ནེ་ད་ཅི་རང་སངས་རྒྱས་ཞུས་ན་ཡིན་འགྲོ་དཀོན་མཆོག་གསུམ་མི་དེ་ནེ་ང་དང་ཡོན་ཏན་ཁ་ནེ་བརྗོད་ཅེས་པོ། ཡོན་ཏན་ཁ་ནེ་ང་དང་ད་ངག་ནེ་ཅི་ཞོག་ཟེར་ཅེས་པོ། དེ་ནེ་ང་དང་ཅི་ཞོག་ངག་གི་ཕྱག་ཟེར་མཁན་པོ་ཞུས་ཏེ་ནོག་ཡ། ད་ང་དང་དཀོན་མཆོག་གསུམ་མི་ད་བསྟོད་པ་བཏང་ཅེས་དེ་འོ་ངག་གི་ཕྱག་སུ་གྱུར་ཏེ་ནོག། དེ་སོང་པ་སང་ད་ ཕྱག་དེ་རྣམ་པ་གསུམ་ཡོད་ཀྱག། དེ་ནས་ད་དེ་ཟེར་ནང་ནས་ངས་དེ་རིང་གཙོ་བོ་ཞུ་ཅེས་པོ་དེ་ནས་ལུས་ཀྱི་ཕྱག་ཕུལ་བ་དེ་ངས་ཞུ་ཡིན་བསམ་པའི་ཡིན་ཡ། ད་ལུས་ཀྱི་ཕྱག་ག་དེ་ནས་ང་དང་བརྐྱང་ཕྱག་ཅིག་དང་བསྐུམ་ཕྱག་ཟེར་ཏེ་གཉིས་ཡོད་ཀྱག། དེ་ནས་བརྐྱང་ཕྱག་པོ་ནི་དེ་ནས་ང་དང་ད་ལུས་ཡོངས་སུ་རྫོགས་པ་དེ་དེ་ནས་ང་དང་བརྐྱངས་ཏེ་ཕྱག་ཕུལ་ཅེས་པོ་དེ་བརྐྱང་ཕྱག་ཞུ་ཟེར་ནོག་པ། བསྐུམ་ཕྱག་ཞུ་ན་དེ་ནས་ང་དང་ལུས་པོ་བརྐྱངས་ཏེ་དེ་ནས་མ་པོ་ལ་དེ་ནས་བསྐུམ་སྟེ་ཕྱག་ཕུལ་ཅེས་པོ་བསྐུམ་ཕྱག་ཞུ་ཟེར་ནོག། ད་དེ་གཉིས་ཀ་གང་ཕུལ་ན་ཡང་དེ་ནས་ང་དང་ལག་པ་ད་ཁ་ཚོད་ང་དང་བོར་ཅེས་པོ་ང་དང་ཙོགས་ཡིན་ནོག། ད་ཅི་བཞག་གཉིས་ཀ་ལག་གཉིས་ང་དང་ཐལ་མོ་སྦྱར་བ་ཟེར་ཏེ། ད་ཐལ་མོ་སྦྱར་ཟེར་ན་གཉིས་ཀ་པད་ཁོ་རང་མ་སྦྱར་ར་དེ་ནས་ནང་ཁོག་དེ་ནས་ཁོག་སྟོང་སྟོང་པ་བོར་ཅེས། དེ་ནས་ང་དང་མཐེ་བོང་གཉིས་པོ་དེ་ཁོག་སྟོང་དེ་ན་བཅུག་སྟེ་བོར་ཅེས། དེ་ནས་དེ་བཅུག་སྟེ་དེ་ནས་ང་དང་ད་ལག་པ་དེ་གཉིས་པོ་དེ་ནས་ང་དང་ཐབས་དང་ཤེས་རབ་གཉིས་ད་མཚོན་བྱེད་ཟེར་བས། ང་དང་དེ་ལག་པ་གཉིས་པོ་དེ་ནས་ང་དང་ཐལ་མོ་སྦྱར་ཅེས། དེ་ནས་ཐབས་དང་ཤེས་རབ་གཉིས་ཡིན་བསམ་པའི་ང་དང་དེ་ནས་སེམས་ནང་བསམ་ཅེས། དེ་ནས་ད་ང་དང་དཀོན་མཆོག་གསུམ་མི་དེ་ནས་ད་ཅེས་བྱ་ང་དང་སྐུ་གསུང་ཐུགས་ཀྱི་དེ་ནས་ཡོན་ཏན་ང་དང་རྒྱུད་ལ་སྐྱེ་ཅེས་སི་ཕི་ཡ་དེ་ནས་ང་དང་དག་ས་ལག་གཉིས་དེ་ནས་ཐལ་མོ་སྦྱར་མཁན་པོ་ང་དང་མགོ་མ་ཡི་དཔྲལ་བ་ཟེར་ཞིག་མ་ན་ང་དང་ཐོད་པའི་ཁ་ཏང་གཏུག་ཅེས། ད་དེ་ཟེར་ན་ང་དང་དེ་སངས་རྒྱས་སི་དེ་ནས་སྐུ་ཡི་ཡོན་ཏན་ཐམས་ཅད་ཐོབ་པར་མཚོན་བྱེད་ལ་ད་དཔྲལ་བ་ང་དང་ཐུག་ཅེས་ཨ་ལ། དེ་ནས་གསུང་གི་ཡོན་ཏན་ཐམས་ཅད་ང་དང་རྒྱུད་ལ་སྐྱེ་ཅེས་སི་ཕི་ཡ་དེ་ནས་ང་དང་མགྲིན་པ་ཟེར་ཞིག་མ་ན་ང་དང་ཡི་ཨོ་ལེ་ཁ་ཏང་དེ་ནས་ཁྱུང་སེ་དེ་ཁ་ཅིག་བོར་ཅེས། དེ་ནས་ང་དང་སངས་རྒྱས་སི་ཐུགས་ཀྱི་ཡོན་ཏན་ཚང་མ་ང་དང་རྒྱུད་ལ་སྐྱེ་ཅེས་སི་ཕི་ཡ་ང་དང་ད་ཡི་སྙིང་ག་ཟེར་བ་ད་ཡི་བྲང་ཁ་ཏང་དེ་ནས་ཐང་ཅིག་བོར་ཅེས། འོ་ད་དེ་གསུམ་ང་ཚོ་ཐང་གསུམ་ཐུག་སེ་སྟིང་ནས་དེ་ནས་ང་དང་ཕྱག་ཕུལ་ཅེས། ད་ང་དང་བརྐྱང་ཕྱག་ཕུལ་ན་དེ་ནས་གཟུགས་པོ་ཡོངས་སུ་རྫོགས་པ་བརྐྱང་ཅེས། བསྐུམ་ཕྱག་ཕུལ་ན་དེ་ནས་ང་དང་ཡན་ལག་ལྔ་པོ་དེ་ནས་ས་ཐུག་སྟེ་དེ་ནས་ད་ཕུལ་ཅེས་པོ་ང་དང་བརྐྱང་ཕྱག་དང་དེ་ནས་བསྐུམ་ཕྱག་ཞུས་ཏེ་ནོག་པ། ད་དེ་ཚེ་ང་དང་ཕན་ཡོན་སྤྱིར་བཏང་ནས་བསམ་གྱིས་མི་ཁྱབ་པ་ཡིན་ནོག་པ། ཡིན་ན་ཡང་དེ་ནས་ང་དང་ཕན་ཡོན་གཙོ་བོ་ཅི་བཤད་དོ་ཞུ་ན་དེ་ནས་ད་ཕྱག་ཕུལ་ཟ་ནས་དེ་ནས་ང་དང་གཟུགས་པོའི་ཡོག་ག་དེ་ནས་ཅི་ཞོག་ས་ཡི་དེ་ནས་རྡུལ་ཙམ་ཞིག་ཡོད་ན་ཡང་དེ་ནས་དེ་དང་གྲངས་མཉམ་པའི་ང་དང་དགེ་བ་ཞིག་ཐོབ་པ་ནོག་ཟེར་ཏེ་གསུངས་འདུག་ཨ་ལེ། ད་དེ་དང་གྲངས་མཉམ་པའི་དེ་ནས་ང་དང་འཁོར་ལོས་སྒྱུར་བའི་རྒྱལ་པོ་ཐོབ་ཅེས་ཟེར་ཏེ་ང་དང་ད་རྒྱུ་ཞིག་ང་དང་བསགས་ནོག་ཟེར་ཏེ་དེ་ཚོ་གསུངས་སྲོལ་འདུག། དེ་གསུངས་པ་སང་ད་ང་དང་བརྐྱང་ཕྱག་དང་བསྐུམ་ཕྱག་གཉིས་ཀ་བཅོ་ན་དེ་ནི་ཁོ་བསྐུམ་ཕྱག་ཁོ་ས་ཆུང་ཆུང་ཞིག་མ་ནི་མེད་དེ་ནོག། ང་དང་གབ་ཅེས་མེད་དེ་ནོག། ད་བརྐྱངས་ཏེ་ཕུལ་ན་ས་ཆེན་མོ་ཞིག་གབ་ཅེས་ཟེར་ནོག་པ་གཟུགས་པོའི་ཡོག་ག། དེ་གསུངས་པ་སང་ད་དེའི་ཕན་ཡོན་ལ་ལྟས་ཏེ་གང་ལྟར་ད་བརྐྱང་ཕྱག་ཟེར་མཁན་པོ་ཅི་བརྐྱང་ཕྱག་དང་དེ་ནས་ང་དང་ཅི་ལ་བསྐུམ་ཕྱག་གཉིས་པོ་དེ་ཚོ་ཞིག་ཁྱད་པར་གྱུར་ཏེ་མ་ནས་བསམ་མ་རག། ད་དེ་གསུངས་པ་སང་ང་དང་ད་དེ་ཚོ་ཕན་ཡོན་ནང་ལ་བསམ་ན་དེ་ནས་ང་དང་བརྐྱང་ཕྱག་ཕུལ་དགོས་ཤེས་པོ་ཁག་ཅན་ཡིན་ནོག། ད་ང་དང་གཟུགས་པོའི་ཡང་ཅིག་སྐྱོན་གྱི་དབང་གིས་དེ་ནས་ང་དང་ད་ཕུལ་མ་ཐུབ་ན་ཁོ་ང་དང་སྤེ་ར་སོ་སོ་ཡིན་ནོག། དེ་མ་ནི་ང་དང་སྤྱིར་བཏང་ཐུབ་ན་ནི་གཟུགས་པོ་ང་དང་ཐང་པོ་ཡོད་ན་དེ་ནས་ང་དང་བརྐྱང་ཕྱག་ཕུལ་དགོས་ཤེས་པོ་ཁག་ཅན་ཡིན་ནོག་བསམ་མ་རག། འོ་ད་ད་མདོར་བསྡུས་ཤིག་དེ་ཚོ་ཞིག་ཡིན། དེ་ནས་ད་རུང་ཉེ་ཞ་དེ་ནས་ཡི་ཕྱག་གི་སྐོར་ལ་དྲི་བ་དེ་ཚོ་ཡོད་ན་ང་ཡི་ཀོ་མེན་ནང་དེ་ནས་དྲི་བ་བཏང་ང་སལ་ལ་མཛད། དེ་ནས་ངས་ཙམ་ཐུབ་ལན་ཕུལ་ཅེས་སི་དེ་ནས་རེ་བ་བཅོ་ཡིན། ཡ་ཡ་ཇུ་ལེ།